ယံ ဘိက္ခဝေ ဒွါတသာဟိ စိန္နန္ဒု သတေဝကာ သုဋ္ဌာနံ နာရိကိဿန္တိ ထာတိန္ဒံ သမင်္ဂလံ။ ကိဉ္စီ ဒံ ဒေဝဒေဝေန သဗ္ဗပာပဝိနာသနံ သဗ္ဗလောကဟိတတ္ထာယ မင်္ဂလံ တံ ဘဏာမဟိ။ ဧဝံ မေ သုတ္တံ ဧကသမယံ ဘဂဝါ သာဝတ္ထိယံ ဝိဟရတိ ဇေတဝနေ နာထပိဏ္ဍိကဿ အာရမေ။ အထ ခော အညတရ ဒေဝတာ အာဘိက္ခဏာယ ရတ္တိယံ အာဘိက္ခဏဝဏံ ကေဝလကပ္ပံ စေတဝါနံ ဩဘာသေတွာ ယေန ဘဂဝါ တေ နုပသင်္ဂမိ ဥပသင်္ဂမိတွာ ပော နံ ဝိဝါဒေတွာ ဧကမန္တံ နာသိ ဧကမန္တံ ဋ္ဌာ ခော သာ ဒေဝတာ ပဂောဒံ ဂါထာယ ဣဇ္ဇာတိ။ ဘုဒေဝမနုဿာ စ မင်္ဂလာနံ အာစိန္နယုံ အာကင်္ဂမာနံ သဋ္ဌာနံ ဗြူဟိ မင်္ဂလမုတ္တမံ။ အသေဝနာ စ ပါဠာနံ ပဏ္ဍိတာနံ သ သေဝနာ ပူဇာ စ ပူဇနီယာနံ ဧတံ မင်္ဂလမုတ္တမံ။ ပဋိတုပ္ပါဒေသဝါ သော စ ပုဗ္ဗေ စ ကတပုညတံ အတ္တသမ္မပဏိဓိ စ ဧတံ မင်္ဂလမုတ္တမံ။ ဘာဟူ တေ သင်္စ သိဗ္ဗေ စ ဝိနယော စ သုသိက္ခိတော သုဘာသိတာ စ ယဝ စ ဧတံ မင်္ဂလမုတ္တမံ။ မာတာ ပိတုပ္ပါဒာနံ ပုတ္တံ ဒါရသ သင်္ဂဟော အနာကုလ သ ကမ္မန္တာ ဧတံ မင်္ဂလမုတ္တမံ။ ဒါနံ စ ဓမ္မစရိယာ စ ညတကာနံ စ သင်္ဂဟော အနဝဇ္ဇာ နံ ကမ္မာနံ ဧတံ မင်္ဂလမုတ္တမံ။ အာရတိ ဝေရတိ ပါပာ မစ္ဆာပါနံ စ သံယမော အပ္ပမာဒော စ ဓမ္မေသု ဧတံ မင်္ဂလမုတ္တမံ။ ဂါရဝော စ နိဝါတော စ သန္တုဋ္ဌီ စ ကတိညုတာ ကာလေန ဓမ္မဿဝနံ ဧတံ မင်္ဂလမုတ္တမံ။ ခန္တီ စ သောဝော စ သဒ္ဓါ သာမဏာနံ စ ဒဿနံ ကာလေန ဓမ္မဿဂင်္စ ဧတံ မင်္ဂလမုတ္တမံ။ ဓမ္မော စ ဗြဟ္မစရိယံ စ အရိယသစ္စာန ဒဿနံ နိဗ္ဗာနသစ္စိကရိယာ စ ဧတံ မင်္ဂလမုတ္တမံ။ ဗုဒ္ဓဿ လောကဓမ္မေဟိ စိတ္တယဿ န ကမ္ပတိ အသောကံ ဝိရာဇံ ခေမံ ဧတံ မင်္ဂလမုတ္တမံ။ ဣဓာနိ သာနံ ကတဝါန သဗ္ဗဓမ္မပရာဇိတ သဗ္ဗဒါ သုဋ္ဌိံ ဂစ္ဆန္တိ တံ တေသံ မင်္ဂလမုတ္တမံ။ မင်္ဂလသုတ္တံ နိဋ္ဌိတံ။ သာဓု သာ